ହ୍ୟାଲୋ ଆଶିଷ ଭାଇ। ହଁ ଭାଇ, ଆଉ କେନ୍ତା, ଭଲ ଅଛ? ଚାଲିଛି ଭାଇ। ହଁ, ଆଉ ଯେତେବେଳେ ହୀରାକୁଦ ମାହୋଲକୁ ଆସିଲେ କେମିତି ଥିଲା? ଆପଣଙ୍କ ଜୀବନ ପତ୍ରିକା ଭଲ ଥିଲା ନା କାଳୁପଡ଼ା ଆସି କିଛି ଫିଲ୍ ହେଲା, ନା ଭଗବାନଙ୍କ ଦୟା ଆସିଲା ଯେ ହଠାତ୍ କାଳୁପଡ଼ା ଛକରେ ଆମେ କିଛି ଅନୁଭୂତି ଫିଲ୍ କରିବା ଆଉ ସେଇ ଆସି ଦୋକାନ ସାମ୍ନାରେ, ଇଏ ଗୋଟେ ଅନୁଭୂତି ଆମର ରହିବ। ବହୁତ ଜଲ୍ଦି ଆପଣମାନଙ୍କ ସାଙ୍ଗେ ବହୁତ ଜଲ୍ଦି ଦେଖା ସାକ୍ଷାତ ସନ୍ଧ୍ୟା 7ଟାରେ। ମୁଁ ଆସୁଛି। ଭାଇ, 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 ପୁରା ନ୍ୟୁଜ୍ ରିପୋର୍ଟର ଲେଖେ କହୁଛେ। ମୁଁ ତ ଭେକଲା ହେଇକି ଶୁଣୁଛେ। ଦେଖଲା ବେଲେ ଦେଖ, ଇଟା ଗୁଟେ ଆମର ଡିପ୍ଲୋମା ମାନେ ଗୁଟେ ଗ୍ରାଜୁଏଟ୍ ଷ୍ଟୁଡେଣ୍ଟ ହନ୍, ଲେକିନ୍ ଇନେ ସିଙ୍ଗଡ଼ା, ବରା, ଆଲୁଚପ୍, ଦୋସା ବିକୁଛନ୍। ଖତରା ଟ୍ୟାଲେଣ୍ଟ ହେ ଭାଇ, ଖତରା ତ ମାନେ ଟ୍ୟାଲେଣ୍ଟ ଅଛେ ହୋ। ତମେ କାଏଁ ଲାଗି ତମେ ଇନେ ସିଙ୍ଗଡ଼ା ବରା ବିକୁଛ? କରବା ଲାଗି ପଡବା, ବିଜନେସ୍ ଚାଲିଛେ, ଭଗବାନଙ୍କ ଆଶୀର୍ବାଦ ଅଛେ। ତମେ ଆଇଟିଆଇ ପଢଲ, କଲେଜ ପଢଲ, ଡିପ୍ଲୋମା କରଲ, ଏତ୍କି ପାଠ ପଢିକିରି, ଏତ୍କି ପାଠ ପଢିକିରି ସିଙ୍ଗଡ଼ା ବରା ନିକେ ଆସଲ। ଏ ଭଗବାନ, ସାର୍, ମୁଇଁ ତ 7 କ୍ଲାସେ ତିନି ଥର ଫେଲ୍ ହେଇଛେ ହୋ। ଫେର୍ ବି ଭଲସେ କହି ନାଇଁ ପାରବାର୍ କି ମାନେ ଏତ୍କି ପାଠ ପଢିକିରି ଖତରା ଦେଖଲେ ତ ପୁରା ନ୍ୟୁଜ୍ ରିପୋର୍ଟର ବାଗି କହୁଛନ୍। ସତେ ଏମାନଙ୍କୁ ଟିକେ ସପୋର୍ଟ ଦରକାର ଭାଇ, ଏମାନଙ୍କୁ ଟିକେ ସପୋର୍ଟ କର ଭାଇ। ତାଙ୍କର ଚ୍ୟାନେଲ ନା କିଛି ଅଛେ କେଁ? କି ଚ୍ୟାନେଲ ଅଛେ? ଶ୍ରୀଧର ଦାସ। ଶ୍ରୀଧର ଦାସ ନାଇଁ? ମୋ ହିସାବେ ତାହାକୁ ଫୁଲ୍ ସପୋର୍ଟ କର, ପୁରା ଏନ୍ତା ଭାଇରାଲ କରିଦିଅ। ତାଙ୍କର ଯେନ୍ ଗୁଟେ ଲାଇଫ୍ ଆଗକେ ବଢ଼ବାର୍ କାଁ ବସ ହୋ, ଯେନ୍ ଟ୍ରାକ୍ ଦରକାର, ସେ ଟ୍ରାକ୍ ତକ୍ ପହୁଞ୍ଚେଇ ଦିଅ, ଯେନ୍ତା ପୁରା ରେଲଗାଡ଼ି ଲେଖେ ଦୌଡ଼ବେ, ବୁଲେଟ୍ ଟ୍ରେନ୍ ଲେଖେ। ବହୁତ ବହୁତ ଧନ୍ୟବାଦ ସବକୁ। ମୁଇଁ ଶ୍ରୀଧର ଆପଣମାନଙ୍କୁ ସବକୁ ଜୁହାର କରୁଛେ। ଆଶା କରୁଛେ ମୋର ଭିଡିଓ ଭଲ ଲାଗବା ଆଉ ଏନ୍ତା ଏନ୍ତା ନ୍ୟୁଜ୍ ନେଇକି ମୁଇଁ ଆପଣମାନଙ୍କୁ ଏ ଭାଇ, ସବୁବେଳେ ତମେ ସତ୍ କଥା କୁହ, ମତେ ଲାଗୁଛେ ତମେ କେନ୍ ଗୁଟେ ନ୍ୟୁଜ୍ ଚ୍ୟାନେଲରେ ଥିଲ। ହେଁ? ମତେ ଡକେଇଥିଲେ, ନାଇଁ ଗଲି। ହେଁ?